ଏ ଦେଖ, ନାସ୍ତା ଦେଖ। ମୁରହି ସାରିଲା, ମୁରହି ସାରିଲା, ମୁରହି। କେନ୍ଟା ସବସେ ଖରାପ ବନଛେ ଏଟା ବତା। ତୁଇ କେନ୍ଟା ବନେଇଛୁ କି? ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀରାମ। ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଆଜି ଆମେ ଫେର୍ ଇଟା ରେଡି ହେଇଗଲୁନ, ବାହାରୁଛୁଁ। ଇଟା କିଛି ଦିନ ହେଲାନ ଖାଲି ଆମେ ଗାଁ ବୁଲୁଛୁଁ, କାହିଁ କାହିଁ ଯାଉଛୁନ। ତ ଆଜିର ଆମେ ଗାଁ ତ ନାଇଁ ଯିବାର, ଇଚେ ରାୟଗଡ଼କେ ହିଁ ଯାଉଛୁଁ। ରାୟଗଡ଼ନ ଯେନ୍ଟା ଅଛେ ଇନ୍ଦିରା ବିହାର, ତ ବହୁତ ବଡ଼େ ଗାର୍ଡେନ ଅଛେ। ଆଉ ସେନ୍କେ କିନି ପିକନିକ୍, ମାନେ ସେନ୍କେ କିନି ପିକନିକ୍ ହିଁ ଯାଏସନ୍ ସଭେ, ଆଉ ବୁଲିକିନି ବି ଯାଏସନ୍। ତ ରାୟଗଡ଼ନୁ ଯେନ୍ଟା କି ହେଲା ରାୟଗଡ଼ ବାହାରେ ଟିକେ, ରାୟଗଡ଼ ଯେନ୍ତା ମାନେ କି ହମିରପୁରର ରୋଡ଼ରେ ଅଛେ। ତ ଆଜି ଦେଖାମି ଆପଣମାନଙ୍କର ସବୁ ସେୟାର କରାମି। ଆଉ ଆଜି ଇଟା ଖୁସି ଲାଗୁଛେ କି ଏମାନଙ୍କର ଯେତ୍କି ପଢ଼ଲା ସାଙ୍ଗମାନଙ୍କର ସାଙ୍ଗେ ଇଟା ପିକନିକ୍ ହଉଛେ। ସବୁ ସରିଆନ ଯେତ୍କି ପଢୁଥିଲେ କିନି, ସବୁ ଇଟା ସାଙ୍ଗ ସାଙ୍ଗମାନଙ୍କର ପିକନିକ୍ ଯେନ୍ଟା କି ଆଜି ଯାଉଛୁ ଆମେ। ତ ବହୁତ ଖୁସି ଲାଗୁଛେ ସମଙ୍କର ସାଙ୍ଗେ ଭେଟ୍ ହେମା। ଚାଲୁନ୍ ଦେଖମା। ମୁଇଁ ବି ତ ନିହେ ଦେଖେ ଏନ୍ତା କାହାକୁ କହ, ଯାହା ଯାହାକୁ ଜାନିଛେଁ ତ ଜାନିଛେଁ ମୁଇଁ, ବତେଇଛନ୍ ଯାହା ଯାହାକୁ କହ। ଆଉ ଆଜି ସମଙ୍କର ସାଙ୍ଗେ ଭେଟ୍ ହେବାର୍ ଲାଗି ମିଲବା। କେତେଟା ପରିବାର ଆସୁଛନ୍, ମାନେ କି 17ଟା ଫ୍ୟାମିଲିକେ ନେଇକରି ଏଟା ପିକନିକ୍ ଯେନ୍ଟା କରାହେଇଛେ ସବୁ ବ୍ୟବସ୍ଥା କହ। ତ 17ଟା ପରିବାର ଭିତରୁ କେତେଟା ପରିବାର ଆଜି ଆସି ପାରୁଛୁଁ, ମାନେ ସେ ଜାଗାନ ଭେଟ୍ ହେଇ ପାରୁଛୁଁ, ସେନ୍କେ ଗଲା ପରେ ଶୁନ୍ ମିଲବା। ତ କାହାର କାହାର ସାଙ୍ଗେ ପଢୁଥିଲେ, ମଜା ମସ୍ତି ସବୁ ସେନ୍କେ ଗଲା ପରେ ହିଁ ସୁର୍ ମିଲବା। ତ ସଭେ ଆମର୍ ଲାଗି, ମାନେ କି ମୋର୍ ଲାଗି କହୁନ୍, ମୋର୍ ଲାଗି ତ ନୂଆ ହିଁ ଆନ୍ ସଭେ। ଆଉ ଯାହା ଯାହାକୁ ଚିହ୍ନିଥିମି, ସେନ୍କେ ଗଲା ପରେ ହିଁ ବତାମି ଆଉ ଦେଖାମି। ତ ବଢ଼ିଆ ଲାଗ୍ବା। ତ କେତେ ଜଣ ହିନ୍ଦୀରେ ବି କଥା ହେବେ, କେତେ ଜଣ ଲରିଆରେ ବି କଥା ହେବେ, ଅନେକ ପ୍ରକାରର କଥାବାର୍ତ୍ତା ବାଲା ମିଲବେ ସବୁ। ସେନ୍କେ ଯାଉଁ ଆଘୋ, ତାର୍ ପରେ ଯାଇକିରି ସୋର୍ ମିଲବା। ତ ତୁନ୍ ସାଙ୍ଗମାନେ ବି ଇଟା ଯେନ୍ଟା ସବୁ ଘିନିକରି ଆନିଛନ୍ ଇହାଦେ ସକାଲୁ, ଚନା, କୁବି, ଧନିଆ ପତର୍, ମିର୍ଚା, ଅଦା। ତ ଅଛେ ଆମର୍ ଘରେ, ମୁଇଁ ହିଁ ସେଟାକେ ଧରିକରି ଯିମି, ବସ୍ତାରେ ଅଛେ ପୁରା। ତ ଦେଖିପାରୁଥିବେ ସେଟା ବସ୍ତାରେ ଅଛେ, ହେଟା ଚନା, କୁବି, ମିର୍ଚା, ଧନିଆ ପତର୍, ଲେମ୍ହଉ। ତ ସେଟା ପନିର୍, ମଟର ପନିର୍ ବନବା ଆଜି ଆମର୍ ପିକନିକ୍ରେ। ତ ସେଟା ଧରିକରି ଯିମୁ। ଇହାଦେକା ଦୁକାନ ଯାଇଛନ୍ ସାମାନ ଛାଡ଼ି, ଆସଲେ ଫିର୍ ଆମେ ବାହାରମୁ। ଆମେ ପହଞ୍ଚି ଯାଇଥିଲୁନ, ଦେଖୁନ୍, ଇନ୍ଦିରା ବିହାର ଗେଟ୍ର ସାମନେ। ଇଟା ଯେନ୍ଟା ଭିଡ଼ିଓ ଟିକେ କରୁଛେ, ତାପରେ ଗଲୁ ଭିତରକେ। ତ ଆଗକେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଜାନିପାରବେ କେନ୍ତା ବଢ଼ିଆ ଜାଗା ଅଛି। ଆସର ପାସର ଆପଣମାନେ ବି ଆସିକରି ଇନ ଭୋଜି କରି ପାରବେ। ତ ଦେଖୁନ୍, ଏଟା ଭୋଜି ଠାନ୍କେ ଆମେ ପହଞ୍ଚି ଯାଇଥିଲୁନ ଆଉ ଆସି ଆସିଥିଲୁନ କେତେ ଜଣ, ବୁତା କାମ ବି ଆରମ୍ଭ ହେଇଯାଇଥିଲାନ। ଏଟା ମସଲା ବାଲା ଚା ଏଟା ଜଣେ ବେଚୁଥିଲେ ବୁଲେଇ ବୁଲେଇ ଇ ଜାଗାନ। ଛୁଆମାନଙ୍କର ଖାଇବାର୍ ଲାଗି ଯେନ୍ତା କି ଗୁପଚୁପ୍, ଆଇସ୍କ୍ରିମ୍ ସବୁ ପ୍ରକାରଟା ମିଲୁଛି। ତ ଏଟା ମସଲା ବାଲା ଚାହା କିନି ରାଗ ରାଗ କରୁଥିସି କହୁଛ, ସେଥି ଲେମ୍ବୁ ବି ଟିକେ ଥିସି, ଖଟ୍ଟା ଖଟ୍ଟା ବି ଲାଗ୍ସି, ବଢ଼ିଆ ଲାଗୁଥିଲା। ବାକି କେବେ ତ ଆମେ ଘରେ ହେନ୍ତା ମସଲା ବାଲା ଚାହା ବନେଇକରି ନାଇଁ ପିଇବାର୍ କହ, ତ ଟିକେ ଅଲଗ୍ ହିଁ ଲାଗୁଥିଲା। ଆଉ ଏଗୁତି କାମ ବୁତାରେ ମାନେ ସଭେ ଲାଗି ପଲେନ। ଦେଖୁନ୍, ଏଟା ତୁନ୍ ଶାଗ୍ କଟା ବସା ଚାଲିଛି, ଆଉ ଇଆଡ଼କେ ହଲୱା ବି ରେଡି ହେଇଯାଇଥିଲାନ। ଆଉ ଚାହା ଏଟା ରେଡି କରିକରି ଦଉଛନ୍, କେ କେ ପିଇବେ କହିକରି, ଆଉ ଜନାର୍ ଚିହ୍ନାର୍ ହଉଛୁଁ ଆମେ ସଭେ ଇଟା ହାଁଦେ। इसमें आइए भाभी, नमस्ते। बैठिए, बैठिए। बढ़िया है गुड़िया में। बढ़िया है, ठीक है। कहाँ है? घर में है। हलवाई। लड़के लोग का यही। ତ ସାଙ୍ଗମାନେ, ଆମେ ପହଞ୍ଚି ଆସିଲୁନ ଇନ୍ଦିରା ବିହାର, ଯେନ କି ଆମେ ଭୋଜି କରୁଛୁଁ, ହେଲା। ତ ଇହାଦେକା ଆମର କାମ ବୁତା ଲାଗି ପଡ଼ିଛି, ମାନେ ସବେ କାମ ବୁତାରେ ଲାଗି ପଡ଼ିଲୁନ ଆମେ ଚନା ଉଛଲାବାର୍ ଲାଗି। ତ ଆପଣମାନଙ୍କୁ ଦେଖଉଛେ, କେତେ ଜଣ ଅଛନ୍ ଯେନ୍ ମାନେ କି ହିନ୍ଦୀ କହୁଛନ୍, ଆଉ କେତେ ଜଣ ଅଛନ୍ ଯେନ୍ ମାନେ କି ଆମର ଓଡ଼ିଆ ହିଁ କହୁଛନ୍। ତ हेलो बोल दो सब कोई। हेलो। इधर, इधर। ଇଟା ମୋର୍ ମା ସାଦେ ରାନ୍ଧ ଦେଖୁନ୍, ଆମର୍ ଗାଁ ତରାର୍, ମାନେ କି ମା ଘର୍ ତରାର୍, କପାସିରା ରାନୀ ମାନେ, ଆଉ ବିହା ହେଇଛନ୍ ରାଣୀଡିହିରେ। ମାନେ ଶାଶ୍ ମାନେ ବି ପାସେ ପାସେ, ମା ଘର୍ ମାନେ ବି ପାସେ ପାସେ। ବାକି ଅଛୁ ତ ରାୟଗଡ଼େ, ଲେକିନ୍ କେଭେ ଭେଟ୍ ନା ପଡ଼ବା। ଆଉ ଘାଏ ନ ଖାଲି ଆମର୍ ଘରକେ ଯାଇଥିଲ ନାଇଁ ହୋ? ଦୁଇଥର ଗଲେନ। ତ ଆମେ ନାଇଁ ଯାଇ ପାରବାର୍, ତାହେଲେ ଆମେ ହେଲେ ଯିମୁ। ତ ତାକର ବାବୁ ଦୁଇଟା, ସେମାନେ ଖେଲୁଛନ୍ ସିଆଡ଼େ। ଆଉ ଏଇଟା ସବୁ କାମ ଲାଗି ପଡ଼ିଛନ୍। ତ ଚିହ୍ନା ଜଣାର ହଉଛୁଁ, କିଏ କେନ୍ତା ଆମେ ତ ଜାନବାର୍ ନାଇଁ କାହାକେ କହ। ଆଉ ଆଉ କେତେ ଜଣ ଏନା ନାଇଁ ଆସନ୍, ଆଉ ସିଆଡ଼େ ସବୁ ଅଛନ୍, ଦେଖୁନ, ରନ୍ଧା ବଢ଼ା ସିଆଡ଼େ ଚାଲିଛେ। ସ୍ନେହାକେ ଆମର ଦଉଛେ ମୋବାଇଲ, ଟିକେ ଭିଡ଼ିଓ ବନେଇ କରି ଆନବା। ତ ସିଆଡ଼େ ଆମେ କଥାବାର୍ତ୍ତା ଗପୁଥିଲୁ, ଆଉ ଇଗୁ ଟିକେ ଦେଖୁନ୍, ଏଟା ଯେନ୍ଟା ହଲୱା କିନି ରେଡ଼ି ହେବାର୍ କି ଆସଲାନ। ମୁଇଁ ରେଡ଼ି ହେଇଗଲାନ କେ ଭାବୁଥିଲି, ବାକି ଗୁରସ୍ ଇହାଦେକା ଏଟା ଯେନ୍ଟା ଦଉଛନ୍। ଆଉ ଏଟା ଖାଇ ଖୁଆ ସଖମୁ, ଆଉ ତାର୍ ପରେ ଯେନ୍ଟା ମିଠା ଖୁଆସି, ଖାଇ ସାରଲା ପରେ ଏଟା ହଲୱା ସଭେ ଖାଏମୁ। ତ ସେଥିର୍ଲାଗି ଏଟା ରେଡ଼ି କରିଛନ୍, ସବୁ ତ ପହଲା ହଲୱା ହିଁ ବନା ହେଇଛେ। ତାପରେ ଏଇଟା ଦେଖୁନ୍, ମୁରହି ବନେଇଛନ୍। ଦେଖୁନ୍, ସିଝାଲା ଆଲୁ, ଉଇଲ୍, ମିର୍ଚା, ମିକ୍ସଚର୍, ସିଙ୍ଗଡ଼ା ସବୁ ଦେଇକରି ସେଟା ବନା ହେଇଛେ। ଏ ଦେଖ, ନାସ୍ତା ଦେଖ। ମୁରହି ସାରିଲା, ମୁରହି ସାରିଲା, ମୁରହି। भेलपुरी है, भेलपुरी। नया वाला भेलपुरी। उधर क्रिकेटर लोग भी हैं बोलो। भैया, उधर बच्चे लोग खेल रहे हैं, उनको बुला लीजिएगा। ले रे। गुड़िया एक ठो है और बाबू। देखना ना, पीछे ना, उपासना, पीछे देखना। गुड़िया अभी फर्स्ट ईयर में है। बाबू को टेस्ट देगा तो? नहीं, नहीं, फर्स्ट के बाबू को टेस्ट। आ जाओ इधर, क्रिकेट वाले इधर आ जाओ, मुर्रा खा लेना। बाबू लोग खा लो बेटा, आओ, बाद में मोबाइल देखना है, शिवांग। आइए। ତ ଯେତ୍କି ଲୁକ୍ ହେଲା ହେଟା ଦେଇ ସାରିଲି। ତାର୍ପରେ ଏଇଟା ଆହୁରି ବାଢ଼ି ଦଉଛନ୍, ଦେଖୁନ୍, ଏଟା ପ୍ଲେଟ୍ରେ ସେ ବାଢ଼ୁଛନ୍, ଆଉ ମୁଇଁ ନାଇଁ ନେଇକରି ଟିକେ ବାହାଁଟି ଲାଗ୍ସି ଭାବଲି। ଆଉ ଭୋଜି ମାନକେ ଜାଗା ନ କିନି, ସଭେ ମିଲିମିଶିକିରି କାମ୍ ବୁତାଟା କଲେ ଯାକି ହେସି। ଆଉ ସଭେ ମିଶିକିରି ଯେତେବେଲେ ଏକା ସାଙ୍ଗେ କାମ୍ ବୁତା କରସନ୍ କିନି, ସେ ସେଟା କରୁଥିବା, କିଏ ଉଇଲ୍ କାଟୁଥିବା, କିଏ ଆଲୁ କାଟୁଥିବା, କିଏ ନାସ୍ତା ଦଉଥିବା, କିଏ ରାନ୍ଧୁଥିବା, ତ ଗୁଟେ ଅଲଗ୍ ହିଁ ମଜା ଥିସି ସେନିର୍। ତ ଏଟା ଦେଖୁନ୍, ଏଟା ଫିର୍ ନେଇ ନେଇକରି ବାହାଁଟି ଦଉଛେଁ। ଆଉ ଦେଖୁନ୍, ଆମେ ଏଇଟା ଖାଉଛୁଁ, ଆମର୍ ପଛକେ କିନି ମାକର୍ ମାନେ କେତେଟି ବୁଲୁଥିଲେ ପୁରା, ନା କହନ, ପୁରା ଘାଁଟି ପକଉଥିଲେ। ପାସ୍କେ ଆସିକରି ପୁରା ଖେଦଲେ କିନି ଏନ୍ତା ହିସାବେ ଆଁ କରି କରି କୁଦୁଥିଲେ ଯେ ଡରି ମରୁଥିଲୁ ପୁରା ଆମେ। ଆମର୍ ଇ ମେହେଜି ଟୁକେଲ୍କୁ ତ ଇ ମାକର୍ ମାନେ ହେଜନ୍ ନେଇ, ଟିକେ ଡରନ୍ ନେଇ, ବୁନ୍ଧେ ବୁନ୍ଧେ ନେଇ, ଉଲ୍ଟା କୁଦେଇ ବସୁଛନ୍ ଆଉ ଖାଇଲାଟା ଛଡ଼େଇ କରି ନେଇଯାଉଛନ୍। ଆଉ ପିଲାମାନେ ଘାଏ ଖେଦି ଦଉନ୍ ତ ଘାଏ କେନ ଠିଟିଙ୍ଗ ଠିଟିଙ୍ଗ ପଲେଇ ଯାଉଛନ୍। अभी जैसे करत हैं, अभी के मनुष्य ने थोड़ी भी। ହେ, ବିଚରା କେନ୍ତା ଖାଉଛେ। ଯା, ପକେଇ ନେ ସବୁ। ଯା, ଉଣାବା। ତାପରେ ଦେଖୁନ୍, ଇଟା ପାତଲଘଣ୍ଟା ଖଟା ବନା ହେବା, ସେଥିର୍ ଲାଗି ଇଟା ପାତଲଘଣ୍ଟା କଟା ଚାଲିଛେ। ଆଉ ସେଇଟାରେ ଦେଖୁନ୍, ଯେନ୍ ମାନେ ଭୋଜିରେ ସାମିଲ୍ ନାଇଁ ହେଇପାରିଲେ, ଭିଡ଼ିଓ କଲ୍ରେ ସେମାନେ ଏଟା କଥା ହଉଛନ୍ ଆଉ ଚିହ୍ନାର୍ ଜନାର୍ ହଉଛନ୍। ଆଉ ଅଦା ଆଉ ଲେସୁନ୍ ଇଟା ଯେନ୍ଟା ଠେସା ଚାଲିଛେ ତୁନ୍ ଲାଗି। ଆଉ ଇହାଦେକା ଦେଖୁନ୍, ଏଟା ମଟର୍ ପନିର୍ ବନାବାର୍ ଲାଗି ଏଟା ଚନା ତ ଉଚଲେଇ ପକାଲୁନ। ଇହାଦେକା ଏଟା ପନିର୍କେ କାଟମୁ ସଭେ ମିଶିକିରି। କାଣା ବନଉଛ ତମେ? ଇଟା ପୁଲାଉ ବନା, ପୁଲାଉ। ପୁଲାଉ ବନଉଛ। ତମେ କାଣା ବନଉଛ? ଏଇଟା ପାତଲଘଣ୍ଟା ଖଟା। ହଁ, ନାଇଁ। ଏଟା କୁଟି ଦିଅ ନା, ପାଏନ୍ ତ ଦିଆ ହେଇଛି କାଜି। ନାଇଁ, ଲଟକେ, ହଁ, ଆଜ ଆଉ ନାଇଁ ଲାଗେ। ପାଏନ୍ ଦିଆ ହେଇଛି। ଖାପନି ଦେ, ଖାପନି ଖା ଭିତରେ, ଟମାଟର ଖାପନି। ରିମ୍ପଲ ଦିଦି। ରିମ୍ପଲ ଦିଦି। କ୍ଲାସ୍ 9ର। ସେ ଚଟଣିଟା। ମାନେ ଦେଖିପାରୁଥିବେ, ପୁରା ମଜାମସ୍ତି ଚାଲିଛେ। ଆମେ ଯେତ୍କି ତୁନ୍ ଶାଗ୍ ଥିଲା ସବୁ କଟା ଛପା କରିଦେଲୁନୁ। ଏଥର ସିଆଡ଼େ ଯାଇକରି ବୁଲମା, କେନ୍ତା ଅଛି ଜାଗାଟା ଦେଖମା। ଆଉ ପିକନିକ୍ ତ ଆଜି ରବିବାର ବୋଲିକରି ଏତେଟେ ଆସୁଛନ୍ ଯେ ପୁରା କହି ନାଇଁ ହେଲା, କେତନିଟେ ପାର୍ଟି ଅଛନ୍ ସିଆଡ଼େ। ତ ସମକୁ ଆପଣମାନଙ୍କୁ ଦେଖାମି, ସିଆଡ଼କେ ଯିମା। ଆଉ ପୁଲାଉ ଭାତ ବନୁଛେ, ତାର୍ ଉପରେ କାଁ କହେସନ୍ ଯେ ସାଦା ଭାତ୍ ନା ବନବାର୍, ପୁଲାଉ ହିଁ ବନୁଛେ ସବୁଟା। ତାପରେ ପାତଲ ଘଣ୍ଟା ଖଟା, ପନିର, ମଟର ପନିର ହେଲା, ଏତ୍କି ହିଁ ବନୁଛେ, ସାଦା ହିଁ ଅଛେ। ଆଉ ବହୁତ ବଢ଼ିଆ ଲାଗୁଛେ, ମାନେ ଟିକେ ଅଲଗା ଅଲଗା ହିଁ ଲାଗୁଛେ, କାହିଁ ବୋଇଲେ ସଭେ ଜାଗାନୁ ନୂଆ ହିଁ ଆନ୍। ଚିହ୍ନା ଜନା ତ ହେନ୍ତା କିହେ ନାନ, ଯେନ୍ତା କି ଖାଲି ମା ସାତ ଘରେ ଅଛନ୍ ଚିହ୍ନା, ହେନ୍ତା କିହେ ନାନ। ତ ଟିକେ ଅଲଗା ଅଲଗା ଲାଗୁଛେ, ବାକି ସମକର୍ ସାଙ୍ଗେ କଥା ହେଇକିରି ବହୁତ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ। ତ ଚାଲ ଦେଖମା, ବୁଲମା ସିଆଡ଼େ କାଣା ହଉଛେ ସବୁ, ହେଲା। सब्जी थोड़े से खींच। ଭେଜ ବିରିୟାନୀ ହେ ବୋଲୋ। ବିରିୟାନୀ चाहिए। ଭେଜ ବିରିୟାନୀ ବନୁଛେ ଏଟା। ଲେୟର ବନା ହଉଛେ, ଲେୟର। ବସ୍, ହେଲା ଏଟା। ଏଟା ଘି ଦଉଛ? ଫେର୍ ଉଇଲ୍ ଦିଆ ହେବା। ସେ ପୁତନା ପତର ନା ମିଲଲା କାଏଁ? ଅଛି, ଅଛି। କାଣା? ରଖିଛେଁ ନା। ବଢ଼ିଆ କରି ସବ୍ ଫੈଲାଇ ନେ। ବଢ଼ିଆ କରି ରଖ। ଇଏ ତ ଘି, ଗାଜର ତ ଡାଲ ନବା ବାକି। ଦେଖି, ଦେଖି। ଧନିଆ ପତର, ପୁଦିନା ପତର। କେଶର ନା ଆନି, କାଁ କରମା ତ? ଭୁଲି ଗଲ। हाँ, निकालो, खेलो उसको, बैठ के खेलो। ଏଟା କଲର୍ ଟିକେ ଟିକେ ହେବା କେଁ? କଲର୍ ହେଇଯିବା ଟିକେ ଟିକେ। କେଶର ଯାକ ଅଛି। ହଁ, କଲର୍। ଦମ୍ ବିରିୟାନୀ ହେ। हो गया ये खाली। पानी डाल के उसको साफ करेंगे, पनीर तलेंगे उसमें। होगी। पानी पड़ेगी। काय वो? साइड कर देना, जब लगाते सबको साइड कर। नहीं, नहीं, ये क्या बात, पानी पड़ेगी। ଇକେ ତ ମେଲା ହଉଛେ। ଏଟା ଚୁଲ୍ହା ଉପରେ ରାଖିଦେବ। नहीं, नहीं, जल्दी अभी यार, ये बकेट कहाँ है? ये आराम से होती है। बोला तो उतार के राख देबो तो दूसरा काम चालू होई ना। ये होइस नहीं अभी। ये पूरा जब फूल जाही ना, हो गया। ତ ଢାପିଦେଲେ ଇହାଦେକା 10 ମିନିଟ୍ ଇଟା ଭାପେ ହିଁ ସିଝବା, ସବୁ ମିକ୍ସ ହେବା, ଫିର୍ ରେଡି ବିରିୟାନୀ। ପୁରୀ ବନା ହେବାର ତିଆରି ଚଲୁଛେ ଇଟା, ଅଟା ଚିଟକା ହଉଛେ, ତାର ପରେ ପୁରୀ ବେଲମୁ। ତାରପରେ ଇଟା ଦେଖୁନ୍, ପନିର ଛନା ଚାଲିଛେ ଇଟା। ପନିର ଛାନି ଛାନି ହଲ୍ଦି ପାଏନ୍ରେ ଦିଆହେବା, ଯେନ୍ଟା କି ହଲ୍ଦି ପାଏନ୍ରେ ଦେଲେ କିନି ପନିରଟା ଜହ କଅଁଲ୍ ହେସି। ତ ସେଥିର୍ ଲାଗି ହଲ୍ଦି ପାଏନ୍ରେ ଦିଆହେସି ଛାନି କରି। ଆଉ ଇଟା ଆମେ ମାନେ ଘରେ ହେଲି କରସୁଁ। ଆଉ ଫେର୍ ତାରପରେ ଇଟା ଯାଉଥିଲୁ ଆମେ ବୁଲି ଛୁଆକର୍ ସାଙ୍ଗେ, ମାନେ ମୁଇଁ ଯାଉଥିଲି କହ। ଆଉ ବାକି ମାନେ ଅଧା ତ ବୁଲିକରି ଆସି ଆସିଥିଲେ, ସେମାନେ ପୁରୀ ବେଲୁଥିଲେ। ଆଉ ତାପରେ ଦେଖୁନ୍, ଆଇସ୍କ୍ରିମ୍ ଇନ ଅଛେ ଦେଖୁନ୍। ଛୁଆମାନେ ଦେଖିକରି ତ ପୁରା ଆଇସ୍କ୍ରିମ୍ ଖାଏମୁ, ଗୁପଚୁପ୍ ଖାଏମୁ, ବମ୍ବେଇ ଲଡୁ ଖାଏମୁ କରୁଥିଲେ ସେନୁ। ଆଉ ପୁରା ସାତ୍ ପାର୍ଟି କି ଆଠ୍ ପାର୍ଟି ଥିଲେ ହେନ ଭୋଜି, ଯେନ୍ଟା କି ସେନ ରନ୍ଧାବଢ଼ା ଚାଲିଥିଲା ତାକର୍। ଆଉ ଇଟା ସେଇଥିରେ ଦେଖୁନ୍, ଇଟା ଝୁଲା ମାନେ ସବୁ ଲାଗିଛେ। ଛୁଆମାନେ ଇନୁ ଖେଲି ଖେଲି କରି ଯାଇଥିଲେ ଇନ, ଆଉ କେତେଟା ଛୁଆମାନେ ଖେଲୁଛନ୍ ଦେଖୁନ୍। ବହୁତ ବଢ଼ିଆ ଅଛି ଜାଗାଟା, ହେଲ୍ ଫେଲ୍ ପୁରା ମସ୍ତ ଅଛି। ଆଉ ଗୁଟେ କେନର୍ ଇଟା ଆସିଥିଲେ ଯେ ଦେଖୁନ୍, ଇଟା ସ୍କୁଲ ଛୁଆମାନେ, ମାନେ କଲେଜର ଆନ୍ ବାଗିର୍ ଲାଗୁଛି ପୁରା କିନି। ମାନେ କୁର୍ଚି ବସା ଏଟା ଖେଲ୍ ଖେଲୁଥିଲେ ଦେଖୁନ୍, ମାଇକ୍ ବଜେଇକିରି ପୁରା। ଆଉ ଇ ସାଇଡ୍‌ରେ ଦେଖୁନ୍, ଏଟା ବଫେ ସିଷ୍ଟମ, ଏମାନଙ୍କରଟା ଖାନା ପିନା ରେଡି ହେଇକିରି ରଖା ହେଇଛେ ସେନୁ, ସିଧା ଖେଲି ସାଇଲେ ଖାଇବେ। ତ ଏଇଟା କୁର୍ଚି ବସା ଖେଲ୍ ଖେଲୁଥିଲେ, ମଜା ଆସୁଥିଲା ଦେଖବାର୍ ଲାଗି, ପୁରା ଶେଷ ତକ୍ ଦେଖଲୁ। ବାକି ସାଉଣ୍ଡ ତ ସୁନାଇ ନା ପାରେ, କପିରାଇଟ୍ ଆସବା କହିକିରି। ଆଉ ସେନ ଦେଖଲୁ, ତାରପରେ ଦେଖୁନ୍ ଏଟା ଯାଉଛୁ ଆମେ ଗୁଟେ ଜାଗାକେ। ତ ସାଙ୍ଗମାନେ, ଦେଖିପାରୁଥିବେ, ଆମେ ଏଇଟା ମାନେ କି ଦୁଇ ନିନି ସାଙ୍ଗେ ଏଇଟା ବୁଲି ଯାଇଛୁ ଇଆଡ଼େ। ଆଉ ବାକି ଯେତ୍କି ଅଛନ୍ ସେମାନେ କିନି ପୁରୀ ବନାବାର୍ ଲାଗି ଲାଗି ପଡ଼ିଛନ୍। ତ ଆମେ ଭାବଲୁ କି ଆମେ ଟିକେ ବୁଲି ଆସୁ ଇଆଡ଼ୁ, ସେମାନେ ବନଉଛନ୍ ସିଆଡ଼େ ହଉଥାଉ, ଇଆଡ଼େ ଟିକେ ଭିଡ଼ିଓ ସିଡ଼ିଓ ଟିକେ ବନଉ, ରିଲ୍ସ ଭିଡ଼ିଓ ଟିକେ। ତ ଜାଗା ତ ମାନେ ବହୁତ ବଡ଼ ଜାଗା ଅଛି, ବାକି କହେମି ବେଲେ ଟିକେ ଜଙ୍ଗଲ ଟାଇପ୍‌ର ଏଇଟା ଦେଖିପାରୁଥିବେ। ଇ ସାଇଡ୍ ନୁ ଏନ୍ତା ରାସ୍ତା ଅଛି, ଇଆଡ଼ୁ ଯାଇକରି ସେ ଭିତରେ ଗୁଟେ ମନ୍ଦିର ଅଛି, ଯେନ୍ଟା ଯିମା ଦେଖି, ସବେ ଯିମା ବଏଲେ କହୁନ୍, ନାହେଲେ ଆଉ ଯାଇଥିଲୁ ଆମେ, ଯାଇଥିଲୁ ଆମେ ସିଆଡ଼କେ। ତ ସିଆଡ଼େ ମନ୍ଦିର ଗୁଟେ ଅଛି, ସେ ଆଡ଼ୁ ଲେ କରି ଏନ୍ତା କରି ଏନ୍ତା କରି କିନ୍ଦ୍ରି କରି ଇଆଡ଼ୁ କରି ଆଏସନ୍। ହେନ୍ତା ଗୁଟେ ଜାଗା, ମାନେ କି ରାସ୍ତା ଅଛି ଇଆଡ଼େ ସିଆଡ଼େ ସବୁ ଆଡ଼କେ। ତ ମୁଇଁ ଇଟା ଭୁଲେଇ ଗଲିନ, କେତନି ବରଷ ହେଇଗଲାନ ସେଟା ବେଲକେ, ବାକି ଆସିଥିଲୁ। ଆଉ ବାକି ଯେତ୍କି ଜଣ ଅଛନ୍ କିନି ରିଲ୍ସ ଭିଡ଼ିଓ ବନାବାର୍ ଲାଗି କାହାରି ଟିକେ ହେତେ ଇଚ୍ଛା ନାଇନ। କାଏଁ ବେଲେ କିହେ ନାଇଁ ବନାବାର ଭିଡ଼ିଓ ସିଡ଼ିଓ, ରିଲ୍ସ ହଉ କି ଏଟା ୟୁଟ୍ୟୁବ୍, ଆମେ ୟୁଟ୍ୟୁବ୍ ଆମେ ବନଉଛୁ କହିକିରି ଆମକୁ ବହୁତ ବଢ଼ିଆ ଲାଗ୍ସି, ରିଲ୍ସ ଭିଡ଼ିଓ ହେଲା କି ଭିଡ଼ିଓ ହେଲା। ତ ବହୁତ ଜଣଙ୍କର ଏନ୍ତା ଥିସି ନା କି କାହାରି ଟିକେ ଇଚ୍ଛା ନା ଥାଏ ଏନ୍ତା ସୋସିଆଲ ମିଡ଼ିଆରେ ଆସବାର୍ ଲାଗି। ତ ସେଥିର୍ ଲାଗି ମୁଇଁ କାହାକେ ନାଇଁ କହେବାର୍ କିଛି, ଚାଲୁନ୍ ବନାମା କହିକି। ତାକର୍ ଯଦି ନିଜର୍ ଇଚ୍ଛା ନା ଥିବା ବେଲେ କାହାକେ କହେବାର୍ଟା ବି ଭଲ୍ ନୁହେଁସେ। ତ ଦେଖୁନ୍, ସେମାନଙ୍କର ଯଦି ଇଚ୍ଛା ହଉଛେ ତ ରିଲ୍ସ ଭିଡ଼ିଓ ବନାମା। ଆଉ କେଭେ କିହେ ଯଦି ନାଇଁ କରିଥିବେ ଜିନିଷଟାକେ, ଯଦି ନାଚ କହିଲେ କି ଗୀତ୍ ଗୁଟେ ଗ ବଏଲେ ବି ନାଇଁ ହୋଇ ବରକସିଆ। ତ ସେଥିର୍ ଲାଗି ଖାଲି ମୁଇଁ ହିଁ ବନଉଛେଁ। ଆଉ ଏନ୍ତେ ହିଁ ସବୁ ରନ୍ଧା ବଢ଼ା ଖାନା ପିନାଟା ଯେନ୍ଟା ସମଗ୍ର ସାମ୍ନାରେ ଆସ୍ବା। ବାକି ଆମର୍ ଯେତ୍କି ଆମେ ବ୍ଲଗିଂ କରସୁଁ, ଯେତ୍କି ନାନୀ ବହେନ୍ ମାନେ ଏକା ସାଙ୍ଗେ ମଜା କରସୁଁ ନା, ମାନେ ଏକା ସାଙ୍ଗେ ଭେଟ୍ ପଡ଼ସୁଁ, ଯେତ୍କି ସଭେ ଭେଟ୍ ପଡ଼ିଥିଲୁ, ଯେନ୍ତା ବରଗଡ଼ରେ ବି ହଉ କି କିଛି ପ୍ରୋଗ୍ରାମରେ ହଉ, ତ ସଭେ ଏକା ସାଙ୍ଗେ ପୁରା ଭିଡ଼ି ଯାଏସୁଁ, ରିଲ୍ସ ଗାନା ହଉ କି ଭିଡ଼ିଓରେ ହଉ, ମାନେ ବହୁତ ବଢ଼ିଆ ଲାଗ୍ସି ସେଟା। ସେଟା ଗୁଟେ ଅନୋଖା ଅନୁଭୂତି ରହିଯାଏସି କି ଆମେ ଏନ୍ତା ମଜା ମସ୍ତି କରୁଥିଲୁ କହିକିରି। ଆଉ ମାନେ କି ଯେନ୍ତା କି ଗୁଟେ ଜାଗାକେ ଅଛୁ, କାହାକେ କେଭେ ନାଇଁ ଜାନିଥିମା, ଅକଲିଆ ଜାଗାକେ, ତ ଟିକେ ଲାଗ୍ସି, କାଣା କହେବେ ବାଗି ଲାଗ୍ସି, ହେ କି ନୁହେଁ କହୁନ୍, ହେନ୍ତା ହେସି। ତ ବାକି ସବୁ ଭଲ୍ ଲାଗୁଛେ, କଥାବାର୍ତ୍ତା ସମ୍ପୂର୍ଣ୍ଣ ଠିକ୍ ଅଛେ, ବାକି ଭିଡ଼ିଓ ସିଡ଼ିଓ ଟିକେ ଆକ୍ଟିଭ୍ ନୁହନ୍ କିଏ। ତ ଫେର୍ ବି ଦେଖମା, ପଚରେ ଦେଖମା, ଯଦି ବି ହଁ କହେବେ ବେଲେ। ତ ଇଟା ଗାନା ଦୁଇ ତିନିଟା ବନାଲୁନ, ତାରପରେ ସିଆଡ଼େ ଯିମୁ। ଆଉ ଯେତ୍କିଟା ପାର୍ଟି ଆସିଛନ୍ ଭୁଜି କରି ଯେ ତ କହି ନା ହେଲା। ତାପରେ ବୁଲିକରି ଆମେ ଆସ୍ବାର୍ ତକ୍ ଦେଖୁନ୍, ଏଟା ଅଧା ପୁରୀ ବେଲା ହେଇଥିଲା, ଅଧା ବେଲୁଛନ୍ ମାନେ ଦୁଃଖର୍ ସୁଖର୍ ଲାଗି କଥାବାର୍ତ୍ତା ହେଇ ହେଇକରି, ଆଉ ଗୀତ୍ ବି ଚଲୁଥିଲା, ତ ସେଥିର୍ ଲାଗି ସାଉଣ୍ଡଟା ନା ଶୁନାବାର୍ ଆପଣମାନଙ୍କୁ। ତ ଏଇଟା ସରଲା ପରେ ଫିର୍ ଖାନା ପିନା ଆରମ୍ଭ। ତ ଏଇଟା ପହିଲା ଛୁଆମାନଙ୍କୁ ବସା ହେଇଛେ ଦେଖୁନ୍, ଛୁଆମାନଙ୍କର ଖାନା ପିନାଟା ଆଘ ହୁଏ। ତ ସଭେ ବସିଛନ୍, ଛୁଆମାନେ ଖାଉଛନ୍, ଟିକେ ସବୁଟା ଭିଡ଼ିଓଟା ବନାସି ବୋଇଲି। ତ କେତେ କେତେଟା ଅସଲି ସାଉଣ୍ଡ ବି ଆପଣମାନଙ୍କୁ ଶୁନାମି, ଯେନ ଗାନା ନା ବାଜବାର୍। ବାବୁ, ତୁନ୍ ମାନେ କେନ୍ତା ବନିଛେ କହ? ବଢ଼ିଆ ବନିଛେ? ଭଲ୍ ଲାଗୁଛେ ତ? ତ ଇଆଡ଼କେ ଇଟା ସବୁ ଛୁଆମାନଙ୍କୁ ଇଟା ଭିଡ଼ିଓ କଲି। ଆଉ ସିଆଡ଼େ ତ ଏତେ ଜୋରରେ କଥାବାର୍ତ୍ତା ହଉଥିଲେ, କାଏଁ ବେଲେ ଏତେ ବରଷ ପରେ ସବୁ ଇଟା ପଢ଼ଲା ସାଙ୍ଗମାନେ ଭେଟ୍ ହେଇଛନ୍। ତ ଦେଖୁନ୍, କେତେ ମଜା ମସ୍ତି ତାକର୍ ଭିତରେ ଚାଲିଥିଲା ଯେ କଥାବାର୍ତ୍ତା ପୁରା ନାଇଁ କହନ। ଏତେ ଏଟେ ହସୁଥିଲେ, ମାନେ କେତେ ବଢ଼ିଆ ଲାଗିଥିବା ତାହାକୁ ସମକୁ ମିଲିମିଶି କରି। ଆମେମାନେ ବି ସେ ସବୁ ଦେଖିକିରି ଫୁଲ୍ ଏନ୍ଜୟ କରିଛୁଁ। ଆଉ ଇଟା ଦେଖୁନ୍, ଇଟା ହଲୱାକେ ଇଟା ଗରମ କରୁଛନ୍, ମାନେ କାଣା କି ଖୁଆ ସେଥି ନାଇଁ ଡାଲିଥି, ତ ଖୁଆ ପଛେ ଆନଲି, ତ ଇଟା ଫେର୍ ଦେଇକରି କିନି ଇଟା ଗରମ କରା ହଉଛେ। ଏଥର ଖାଇ ସାରିଲା ପରେ ଇଟା ହଲୱା ସଭେ ଖାଏମୁ। ତ ହଲୱାଟା ବି କିନି ବହୁତ ବଢ଼ିଆ ବନିଥିଲା। ଆଘନୁ କହିଦଉଛେ, ଖାଇବାର ଆଘନୁ, ମାନେ କି ଖାଇ ତ ସଖିନୁ ନା, ଭଏସ୍ ପଛେ ଦିଆ ହଉଛେ। ତ ଆଜ୍ ପିକନିକ୍ରେ ତମେମାନେ ଆଘ ବସ, ଆମେମାନେ ବାଢ଼ିକରି ଦେମୁ ବୋଇଲେ। ଆମେ ଇଟା ଆଘ ବଇଛୁଁ ଆଉ ବାଢ଼ିକରି ଦଉଛନ୍। ତାପରେ ମାନେ ଆମେ ରାନ୍ଧିଛୁଁ ତ ଆମେ ବାଢ଼ିକରି ଦେମୁ ବୋଇଲେ, ଆଉ ଦଉଛନ୍, ଇଟା ବାଢ଼ୁଛନ୍। ତାପରେ ଆମେ ଖାଇସାରଲୁ, ତାପରେ ମାନେ ସଭେ ଖାଇଲି ଫିର୍। ଆଉ ବହୁତ ହି ବଢ଼ିଆ ବନିଥିଲା ସବୁ ଜିନିଷଟା, ମସ୍ତ ବନିଥିଲା। ମଟର ପନିର, ପାତଲଘଟା ଖଟା, ସଲାଡ, ପାପଡ଼, ଚିପ୍ସ, ଭେଜ୍ ବିରିୟାନୀ ବନା ହେଇଥିଲା, ଆଉ ପୁରୀ ମସ୍ତ ବନିଥିଲା ସବୁଟା। କେହେନଟା ବାନିବାର୍ ଲାଗି ନାଇଁ ଥାଇ। କେନ୍ଟା ସବସେ ଖରାପ ବନିଛେ ଏଟା ବତା। ଖରାପ କେନ୍ଟା ବନିଛେ କହ। ତୁଇ କେନ୍ଟା ବନେଇଛୁ କି? अभी ଘାଟୋ ତୁଲୋଟା ଦିଏ ତ। ସେଟା କହିବ କଥା। उपासना मैडम, खाते समय किसको मिस कर रहे हो, बताओ? नीता को। नीता को। क्योंकि सबसे ज्यादा भटकुलिया हम लोग उसी के घर में बनाते हैं। बाबू, डबल दे। अच्छा बना है सब्जी? बहुत बढ़िया। बढ़िया बना है ना? नहीं, प्रमोद, मनोज। हम बीच में बैठ जाएंगे। କାଣା ବାଣ୍ଟୁଛ ଜି? ଟମାଟୋ ଚଟନି, ଆମ୍ ଚଟନି ହେ? ଦିନେଶ? ଖାଇ ଖୁଆ ତ ସାରଲୁଁ, ବହୁତ ମସ୍ତି କଲୁଁ। ଖାଇ ସାରଲା ପରେ ଯେନ୍ ଏତ୍କି ବଡ଼ଖା ବଡ଼ଖା ଖୁରି କିନା ମାଜବାର୍ ଥିସି କିନି, ଇଟା ସବୁ ମାଜଲା ବେଲେ ଗହଦି ଯାଏସି ପୁରା। ଖାଇଲା ବେଲେ ତ ବଢ଼ିଆ ମିଠା ଲାଗ୍ସି, ଲେକିନ୍ ଇ ବୁତା କଲା ବେଲେ ଗହଦି ଯାଏସି ସବକୁ। ତ ବୁତା କଲୁଁ। ତ ସାଙ୍ଗମାନେ, ଆମର୍ ଖାନା ପିନା ସରଲା, ଖୁରି କିନା ମଜା ଧୁଆ ବି ସରଲା। ତାପରେ ଯେତ୍କି ଅଛୁଁ ଇଟା, ସଭେ ଆହାଦେକା ମିଶି ଡାନ୍ସ କରମୁ ଆମର୍ ସମ୍ବଲପୁରୀ ଗୀତ୍ରେ। ଆଉ ପିକନିକ୍ ଯାଇଥିବ, ସମ୍ବଲପୁରୀ ଗୀତ୍ରେ ଟିକେ ନା, ମାନେ କି ଡାନ୍ସ ନା ହେଲେ ମଜା ନା ଆସେ ବିଲକୁଲ ବି। ତ ଟିକେ ଡାନ୍ସ କର୍ମା ଆଉ ନାଚ୍ମା, ଯେନ୍ତା ବି ଜାନୁଛୁଁ। ଚାଲୁନ୍, କାଣା ଗାନାରେ ନାଚୁଛୁଁ, କେନ୍ତା ଏ ଗାନା ତ ଶୁନେଇ ନା ହୁଏ, କାଏଁ ବେଲେ କପିରାଇଟ୍ କ୍ଲେମ୍ ଆଏସି। ତ ସେଥିର୍ ଲାଗି ନାଚୁଛୁଁ, ଆପଣମାନଙ୍କର ସାଙ୍ଗେ ଟିକେ ସେୟାର କର୍ମା। କାଏଁ ଗୀତରେ ନାଚ୍ମୁ ହେଟା ଆମେ ବାଛୁଥିଲୁ। କେତେ ଜଣ ହିନ୍ଦୀ ଥିଲେ ଯେନ୍ମାନକୁ କି ଆମର୍ ସମ୍ବଲପୁରୀ ଗୀତ୍ ସମସ୍ତେ ନା ଆସୁଥାଇ, ଫିର୍ ବି ଏନ୍ଜୟ କରୁଥିଲେ ସେମାନେ ଆମର୍ ସମକିର ନାଚ ଦେଖିକରି। ତ ବାଛଲୁଁ, ଫିର୍ ରସ ଜାମୁ ଡାଲି ଘାଏ ନାଚ୍ଲୁଁ। ଆଉ ତାର୍ ପରେ କିନି, ଏକଡ଼ା ଏକଡ଼ା, ଯେନ୍ଟା କି ନାଚ୍ଲୁଁ ଫିର୍। ତ ଏଇଟା ଫଟୋ ହେବାର୍ ଲାଗି ଆସୁଛୁଁ ଆହାଦେକା ଗ୍ରୁପ୍ ଫଟୋ। ତ ସଭେ ଗ୍ରୁପ୍ ବାଲା ଫଟୋ ହେଲୁଁ। ଆଉ ଫଟୋ ଫୁଟା ହେଇ ସାରଲା ପରେ ଫିର୍, ଯେନ୍ଟା କି ନାଚ୍ମା କହେଲେ ସଭେ, ତ ବଢ଼ିଆ ଲାଗଲା ସେଟା। କାଏଁ ବେଲେ ଇ ଫଟୋ ହେବାଟା ଟିକେ ବେଲ୍ ବୁଡ଼ି ଗଲେ ଫିର୍ ଅନ୍ଧାର୍ ଅନ୍ଧାର୍ ହେବା ବେଲେ ଭଲ୍ ନା ଆସେ ନା, ଖରା କରୁଥିଲା ବେଲେ ଫଟୋଟା ହେଇଯାଉଁ। ଆଉ ତାର୍ ପରେ ଯାକି ଆଉ ବାକି ଯେନ୍ ଗେମ୍ ଖେଲ୍ମା ଆଉ କାଁ କହେସନ୍ ଯେ ଡାନ୍ସ କର୍ମା, ସେଟା ପଛେ ହେବା ବଏଲେ। ତ ଏଇଟା ଆମେ ଦେଖୁନ୍, ସଭେ ଏଇଟା ଯୁଡ଼ି ଯୁଡ଼ି ହି ଠିଆ ହେଇଛନ୍, ଯାହାର ଯୁଡ଼ି ସାଙ୍ଗେ ସିଏ। ଆଉ କେତେ ଜଣ ଆମେ ଯାଇଥିଲୁ ଦେଖୁନ୍, ଅଧା ବି ଫେର୍ ବି ସେଥି ନାଇଁ ଆସିଥାଇ। ତ ସେମାନେ ଦେଖଲେ ପୁରା କେତେନିଟି ପସ୍ତାବେ, ଆମେ ବି ନାଇଁ ସାମିଲ୍ ହେଲୁ କହିକିରି। ତ ଦେଖୁନ୍, ଏଟା ଛୁଆମାନେ ବି ଫଟୋ ହେଲେ, ଏଟା ସଭେ ମିଶି ଫେର୍। ଆଉ ଏଟା ଯେତ୍କି ଆମେ ଲେଡ଼ିଜ୍ ଅଛୁଁ, ସଭେ ଏନ୍ତା ଲାଇନ୍ ଲାଇନ୍ ଠିଆ ହଉଁ, ଫଟୋ ହେମା କହେଲୁ। ଏଟା ସଭେ ଲାଇନ୍ କେ ଲାଇନ୍ ଠିଆ ହେଲୁ, ମାନେ କି ଛୋଟ୍ନୁ ନେଇକିରି ବଡ଼ମାନେ, ଯେନ୍ ମାନେ ଟିକେ ଟିକେ ବାଙ୍ଗରି ଥିଲେ ଆଘୁ ଆଘୁ ଠିଆ ହେଇଯାଅ, ତାପରେ ଆମେ ଡେଙ୍ଗା ଡେଙ୍ଗାଟା ମାନେ ପଛେ, ହେନ୍ତା ହିସାବେ ସଭେ ସାଇଜ୍ ହିସାବେ ଠିଆ ହେଲୁ। ଆଉ ଫଟୋ ବି ହେଲୁ, ଆଉ ଭିଡ଼ିଓ ବି ବନା ହେଇଛେ, ରିଲ୍ସ ଭିଡ଼ିଓ, ଆଉ ଏନ୍ତି। ତ ଆପଣମାନଙ୍କର ସାଙ୍ଗେ ସେଟା ସେୟାର କରମି, ଦେଖାମି, ଆପଣମାନେ ଦେଖିବେ। ତ ସଭେ ଏନ୍ତା ହିସାବେ ମଜା ମସ୍ତି କଲୁଁ, ବହୁତ ବଢ଼ିଆ ଲାଗଲା। ତ ଦେଖୁନ୍, ଏଇଟା ଚାଲିଛେ, କେନ୍ତା ହିସାବେ ଠିଆ ହେବେ ଆଉ କାଣାଟା କରବେ, କେନ୍ତା, ଏଇଟା ସବୁ ମୁଇଁ ବତଉଥିଲି। ଆଉ ହଁ ବୋଇଲେ ଫିର୍। ତାର୍ ପରେ ଏଇଟା ଆମେ ଦେଖା ନାଚୁଛୁଁ। ଏକଡ଼ା ଏକଡ଼ା ଗୀତଟା ଚଲେଇଥିଲୁ ଆମେ। ତ ଯେନ୍ତା ବି ଜାନୁଛୁ ହେନ୍ତା ନାଚୁଛୁ, ହେତ୍କି ତ ନାଚି ଆସେନି କହ, ଫିର୍ ବି ଯେନ୍ତା ଜାନୁଛୁ ହେନ୍ତା ନାଚୁଛୁ। ଆଉ ସଭେ ଟିକେ ଟିକେ ଗୋଡ଼୍ ହାତ୍ ମାନେ ହଲାଲେ ସାଙ୍ଗ୍ ହେଇକରି ଯଦି ନାଚ୍ମା କିନି, ତ ଜହ ବଢ଼ିଆ ଲାଗ୍ବା ବୋଇଲୁଁ, ହେଟା ସମକୁ ଡାକୁଥିଲୁଁ। କେତେ ଜଣ ଫିର୍ ବି ଲାଜ ହେଲେ ନାଇଁ ଆସ୍ଲେ, ଆଉ କେତେ ଜଣ ଆସିକରି ନାଚ୍ଲୁଁ ଆମେ ସଭେ ମିଶିକରି, ବହୁତ ବଢ଼ିଆ ଲାଗ୍ଲା, ଯେନ୍ତା ବି ଜାନୁଛୁ। ଆଉ ଇଟା ହିଁ ତ ମଜା ମସ୍ତି ଏ, ଇ ଦିନଟା ସୋର୍ ରହିଥିସି। ଆଉ ଇଟା ଗୁଟେ ଭିଡ଼ିଓ ଯେନ୍ଟା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ଗୁଟେ ୟାଦଗାର ବନିକରି ଥିବା କି ଆମେ ଏନ୍ତା ପିକନିକ୍ ଯାଇଥିଲୁ, ମଜା ମସ୍ତି କରୁଥିଲୁ। ଆଉ ଗୁଟେ କଥା, ଆମର୍ ମାନେ କି ଆମେ ପଢ଼୍ଲା ବେଲର୍ ଯେତ୍କିଟା ଆମେ ସାଙ୍ଗ୍ ଅଛୁଁ, ଆମର୍ ବି ଗୁଟେ ଇଚ୍ଛା ଅଛେ ହେନ୍ତା ପିକନିକ୍ ଆସ୍ବାର୍ ସଭେ ମିଶିକରି। ଆମେ ବି ଗୁଟେ ପ୍ଲାନ୍ କରୁଛୁଁ, କେଭେ କେନ୍କି ଯିମା ପିକନିକ୍, କାଣା କର୍ମା କେନ୍ତା, ଲେକିନ୍ କାହାରିର୍ ବତର୍ ଟିକେ ନା ଖାଏବାର୍। କେଭେ ସେମାନେ ନାନ ତ କାହାର ସେତାର ସୁବିଧା ନାଇଁ ହେବାର୍ ତ କାହାର ସେତାର ସୁବିଧା ନାଇଁ ହେବାର୍। ଯେନ୍ତା କି ଇତାକରଟା 2-3 ବରସ୍ ପରେ ଇଟା ସୁବିଧାଟା ହେଲା, ଏମାନେ ପିକନିକ୍ କଲେ। ତ ଆମେ ବି ମଜାମସ୍ତି କଲୁଁ। ତ ଆମର୍ ମାନେ ଅମ୍ହାମନାରେ ଆମେ ଯେତ୍କି ଜନ୍ ବି ପଢ଼ୁଥିଲୁ କିନି, ଯେତ୍କି ଲୋକର୍ ଫୋନ୍ ନମ୍ବର୍ ମାନେ ଅଛି, କଥାବାର୍ତ୍ତା ଆମେ ହଉଛୁଁ, କେବେ କେବେ ପିକନିକ୍ ମନାମୁ ଯେ ଆପଣମାନଙ୍କର୍ ସାଙ୍ଗେ ସେଟା ଫେର୍ ସେୟାର୍ କରମି, କେବେ ଯଦି ମନଉଛୁଁ ବେଲେ, କେବେ ସମକିରର୍ ସୁବିଧାଟା ହେବା ଯେ। ତାର୍ପରେ ଇଟା ଦେଖୁନ୍, ନାଚଟା ସରଲା ଆମର୍, ଆଉ ଫେର୍ ଇଟା ଦେଖୁନ୍ ହଲୱା ଖାଉଛନ୍, ସଭେ ହଲୱାର ମଜା ନଉଛନ୍। ତ ମୁଇଁ କହିଲି କି ହଲୱା ଖାଇ ଖାଇ ଟିକେ ଡାନ୍ସ ହେଇଯାଉ, ତ ନାଚି ନାଚି ଇଟା ସଭେ ଖାଉଥିଲେ ହଲୱା, ଆଉ ବହୁତ ବଢ଼ିଆ ଲାଗଲା, ପୁରା ଫୁଲ୍ ମସ୍ତି ଚାଲଲା। ଯେନ୍ତା ବି ହଉ, କେତନି କେତେ ମଜା କଲୁ ଆମେ ସଭେ। ତ ଦେଖୁନ୍, ଏଟା ହଲୱା ଖାଇ ଖାଇକିରି ନାଚ ଚାଲିଛେ। ତ ଏନ୍ତା ମଜାମସ୍ତି ଆଉ କାହିଁ, ସଭେ ମିଶଲେ ଯେତେବେଲେ ମଜାଟା ହେସି କିନି, ଏକଲାରେ ଇ ମଜାଟା କାହିଁ ପାଇବେ ଆଉ। ତ ତାର୍ପରେ ଫେର୍ ଇଟା ମୁଇଁ ବି ଖାଇ ଦଉଛେଁ ହଲୱା। कह। आज का कार्यक्रम कैसा लगा आप सबको? बहुत बढ़िया। अच्छा लगा। तो आज हम लोग वर्ष 1998 में 12वीं पास करने के बाद कुछ मित्र, करीबन 16 जने, इस इंदिरा विहार रायगढ़ में एक छोटे से प्रीति भोज के लिए सम्मिलित हुए सभी, है ना? और बहुत प्रयासों के बाद, लगभग 3-4 साल से यही चर्चा चल रही थी, लेकिन आज वो संभव हुआ है, है ना? और आज का दिन अविस्मरणीय है हम सब के लिए, मेरे लिए तो खासकर। और इस सब का श्रेय सबसे ज्यादा उस व्यक्ति को जाता है जिसने सबको पिन चुभा चुभा कर बुलाया। वो 2 साल तो, 2-3 साल तक। पिन होता है, कागज को जोड़ने का प्रयास करता है, लेकिन कागज को लगता है क्या मेरे को ये चुभ रहा है। वही है हमारे अजय भाई, है ना? तो इनके लिए एक ग्रेट अप्लॉज और एक छोटा सा यादगार स्मृति चिन्ह है ये, ताकि ये ऐसी प्रयास आगे करते रहे। और दो शब्द बोले। आप सभी का बहुत बहुत धन्यवाद जो मेरे आह्वान को आपको स्वीकार किया। फिर से धन्यवाद दूंगा और अगला कब करना है अति शीघ्र बताएं। अगला साल। अगला साल में बहुत जल्दी। बहुत जल्दी। और बच्चों के लिए इस बार छुट्टी है ना, तो पूरा आ जाएंगे। ऐसा गेम कर देते हैं बच्चे लोग के लिए। चलो, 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 कौन कौन? बच्चे लोग। चल। लाइन के पीछे और पीछे। हाँ, बस, हो गया। चलो। चलो। चलो, चलो। हाँ, चलो, ये, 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 गिरा। जो यहाँ वापस आएगा, वो ए बेटा, वापस चलो, वापस आओ। हो गया ना, तू हार गई ना। हाँ, चल, चल, चल। चल, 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 चल। पूरा कर, चल। ये फर्स्ट है। चल, लास्ट तक जाओ। अरे, यहाँ। टमाटर, टमाटर डिस्क्वालीफाई करो। नहीं, नहीं, साइड चेंज। हाँ, साइड जा, ठीक बोल रहे हैं। ଲେମ୍ବୁ ଗୁଟେ କମ୍ ପଡ଼ିଗଲା, ଟମାଟର ଗୁଟେ ଦିଆହେଇଛେ। ଯୁଡ଼େ ଟମାଟର ଦିଆହେଇଛେ କମ୍। ଦୌଡ଼, ଦୌଡ଼, ଦୌଡ଼। ତାର୍ପରେ ଇଟା ଦେଖୁନ୍, ଗିଫ୍ଟ ଦିଆ ହଉଛେ, ମାନେ ଯେନ୍ ଯେନ୍ ମାନେ ଇଟା ଜିତିଛନ୍ 1, 2, 3, ଇଟା ତାକର୍ ଲାଗି ଗିଫ୍ଟ ମାନେ ଅନା ହେଇଥିଲା। ମାନେ କି କମ୍ପାସ୍, ବୋଟଲ୍, ଡଟ୍ ପେନ୍, ଇଟା ମାନେ ସବୁ ଗିଫ୍ଟ ମାନେ ଇଟା ଦଉଛନ୍ 1, 2, 3। ଆର୍ ବହୁତ ମଜା ଲାଗଲା ଖେଲିରେ, ବାକି ମୁଇଁ ନା ଖେଲିନ। ହେନ୍ତାଟା ମାନେ କେଭେ ମୁଇଁ ନାଇଁ ଖେଲିଥାଇ କହ। ତ ଦେଖବାର୍ ଥି ବହୁତ ମଜା ଲାଗୁଥିଲା, ତ ଫୁଲ୍ ଏନ୍ଜୟ କରୁଥିଲି ମୁଇଁ। ମୋର୍ କଥା କହେବାର୍କେ ଗଲେ ଖେଲବାର୍ ଲାଗି ମତେ ବି କହେଲେ, ବାକି ହେନ୍ତା ଖେଲ୍ ମାନକେ ମୁଇଁ କେଭେ ବି ଭାଗ୍ ନା ନେଇଥି। ଯେନ୍ତା କି ଏନ୍ତା ଆକ୍ଟିଂ ହେଲା, ଡ୍ରାମା ହେଲା, ଇ ଜିନିଷ୍ ମାନକେ ମତେ ଆକ୍ଟିଂ ମାନେ କି ଭାଗ୍ ନେବାର୍ ଲାଗି ବହୁତ ସଉକ୍ ଏ। ତ ଖେଲ୍ ମାନେ ହେନ୍ତା ମୁଇଁ କେଭେ ନାଇଁ ଖେଲି ବେଲ୍କେ ମୁଇଁ ନାଇଁ ବୁଆ ନା ଖେଲେ କହେଲି। ତ ତାପରେ ଏଇଟା ଗିଫ୍ଟ ମାନେ ଏଇଟା ଛୁଆମାନଙ୍କୁ ଦଉଛନ୍ ଇହାଦେକା। ଦେଖୁନ୍, ଏଇଟା ଛୁଆମାନେ ବି ବହୁତ ଖୁସ୍ ହେଇଗଲେ। ଆଉ ତାକୁ ଦେଖୁନ୍, 2 ନମ୍ବର ମା'ଙ୍କୁ ଏଟା କମ୍ପାସ୍ ଦଉଥିଲେ, ପହେଲା ମା'ଙ୍କୁ ବୋଟଲ୍, 3 ନମ୍ବର ମା'ଙ୍କୁ ଡଟ୍ ପେନ୍, ଏନ୍ତା ହିସାବେ। ତ ଆଗକେ ଦେଖୁଥନ୍, ଆହୁରି ଖେଲ୍ ଅଛେ। चल, चल, जल्दी चल। आना तो साड़ी है ना। One, two, three. One, two, three. और ओम भाई के विशेष सहयोग के लिए। ओम भाई। दिनेश भाई के लिए। प्रदीप भाई के लिए बिना ढक्कन के लिए बहुत लेट से लाए। बिना सब्जी के लिए बहुत लेट किया। और कोई बच्चे हैं क्या? हाँ, दे रहे हैं। फोटो, फोटो, रो नहीं, रो नहीं। ए हंस, हंस। आ बेटा, तू भी आ। ये हो गया, हो गया, इसका हो गया। ଆସ, ଆସ। ଆମର ପିକନିକ୍ ପାର୍ଟିଟା ସରଲା, ବହୁତ ବଢ଼ିଆ ଲାଗଲା ସମଙ୍କର ସାଙ୍ଗେ ଭେଟ ହେଇକରି। ଆର୍ ଯେନ୍ ମାନଙ୍କୁ ନାଇଁ ଜାନିଥାଇ ବି ଜାନବାର୍ ଲାଗି ମିଲଲା, ତ ଇଟା ହିଁ ଗୁଟେ ଖୁସିର୍ ଦିନ ଥିଲା, ଯେନ୍ଟା ଆମର ଲାଗି ସ୍ମୃତି ବନିକରି ରହେଲା। ତ ବହୁତ ବଢ଼ିଆ ଲାଗଲା। ତ ଆପଣମାନେ ନିଶ୍ଚୟ ଏନ୍ଜୟ କରିଥିବେ ବୋଲି ଆମେ ଆଶା କରୁଛୁଁ। ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ବି ନା ଭୁଲବେ। ତ ସମକୁ ପୁରା ଯେତ୍କି ବି ସକବେ ସେୟାର କରବେ ଭିଡିଓକେ, ଆର୍ ସବୁଦିନେ ଭିଡିଓ ଦେଖୁଥିବେ। आइए, आइए, बताइए। क्या बताएं? अच्छा लगा कि नहीं? आज का पिकनिक बहुत ही अच्छा रहा। जो लोग नहीं आएंगे, वो लोग पछताएंगे। नहीं आए हैं वो। ये तो हमने पहले ही कहा था। चल जिमा, चल। ତ ଇଟା ବାହାରୁଛୁ ଆମେ ଘରକେ, ଇହାଦେକା ଯାଉଛୁ। ତ ସାଙ୍ଗମାନେ, ଭିଡିଓଟା ଇନୁ ହିଁ ଏଣ୍ଡ କର୍ମା, କାଏଁ ବେଲେ ବେଶୀ ଲମ୍ବା ହେଲେ ଭଲ୍ ନା ଲାଗେ, ଏନ୍ତି ବି ବେଶୀ ଲମ୍ବା ହେଇଯିବା ନା। ତ ଆଶା କରୁଛେଁ ଭଲ୍ ଲାଗିଥିବା ଆପଣମାନଙ୍କୁ ସମକୁ। ଆଉ ଇଟା ଆମେ ଯାଉଛୁ। ଆନେ ଆନେ ଦିନ ଯାବୋ ଯେ ଏକ ଏକ ଦିନ ଏକ ଏକ ଜୁଆର ଖାନା ବନାବେ ନି ଲାଗି ରେ। ସବ୍ କଥା କାଁ କରବ? ଇ ମନ କହେ କି ଓ ଦିନ ପ୍ରାତି ଗଲା ହମାର ଘର ବୋଲା। ତ ସାଙ୍ଗମାନେ, ଆଜିର ଭିଡିଓଟା ଫୁଲ୍ ମସ୍ତି ବାଲା ଭିଡିଓ ଥିଲା। ଆଶା ଆଉ ବିଶ୍ୱାସ ଯେ ମୋର୍ ଆପଣମାନଙ୍କୁ ବହୁତ ହି ବଢ଼ିଆ ଲାଗିଥିବା କହିକିରି। କେନ୍ତା ଲାଗଲା ଆପଣମାନଙ୍କୁ ଆଜିର ଭିଡିଓଟା ଯେ ଆପଣମାନେ କମେଣ୍ଟ ବକ୍ସରେ ବତାବେ, ଆଉ ଲାଇକ୍ ଆଉ ସେୟାର, କମେଣ୍ଟ କରବାଟା ବିଲକୁଲ ବି ନା ଭୁଲବେ। ତ ସାଙ୍ଗମାନେ, ଫେର୍ ଗୁଟେ ନୂଆ ଭିଡିଓରେ, ନୂଆ କିଛି କଥା ସାଙ୍ଗେ, ନୂଆ କିଛି ଭିଡିଓ ସାଙ୍ଗେ ଆପଣମାନଙ୍କର ସାଙ୍ଗେ ଫେର୍ ଭେଟ୍ ହେମି। ସେତେବେଲେ ତକ୍ ରଖୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୌଶଲ, ଜୟ ଶ୍ରୀ ରାମ, ଜୟ ଜଗନ୍ନାଥ।